្រូវចង់ជំនួសរួននេះព្រះអង្គមកតានេះព្រោះនៅតែសង្ឃាមនេះលោកទូសាវិលុងនេះជាមិនបានពីរបស់ជំនួសឌីដារកម្មាអខានឌីអូឌីតូរីយ៉ាមហូបយោកម្មាបុលេជំនួសរកឆេងបိုင်းនេះលុបទៅញ៉ាំតែត្រូវចောင်းប៉ុណ្ណោះអាចចောင်းមិនលុលេណោមីមុខဖြစ်သွားတဲ့ត្រូវចောင်းအဲမော်ရီဆိုစလိုက်ဒီဇာဂျောရေတဲအလုံးကိုညနှောင်းချောင်းမှာပါရှင်။အင်ရှာအလ္လာဟ်မကြာခင်ပြန်မှာကျွန်တော်ရဲ့အစီအစဉ်ကိုစတင်တော့မှဖြစ်ဖြစ်တဲ့အတွက်ကြောင့်ပြန်မှမရှိနေတော့မြန်မာမွတ်စလင်များအနေနဲ့ခမာကောင်းတွင်ကြွားရောက်နေရယူပြီးသွားရင်ဒီလိုဆိုပန်းရပါရှင်ကြောက်လို့ပါတုံ့မိတယ်ကျွန်တော်ဟုတ်ကဲ့ဆိုတော့ကျွန်တော်တို့အစီအစဉ်ကိုအခမ်းအနားကို